ତ ସାଙ୍ଗମାନେ, ଏଇପଟେ ଆସୁ ଆସୁ ଆମର ଭଉଣୀମାନେ ଅଛନ୍ତି। ତ ଭଉଣୀମାନଙ୍କୁ ଟିକେ ପଚାରବା, କଣ୍ଟେଣ୍ଟ କ୍ରିଏଟର ମିଟଅପ୍ ଆସିକି କେମିତି ଲାଗୁଛି? ତ କୁହ ଭଉଣୀ ଟିକେ। ତ ଭାଇ, ସବଲକେ ମୋର୍ ତରଫ ତେ ଜୁହାର, ଆର୍ ମୁଇଁ ହେଲି ତମର ପ୍ରିୟ ବେବି। ହଁ, ଭଲ। ଓହୋ, ଗାଇସ୍, ଆମର ୟୁଟ୍ୟୁବ ଭାଇ ମାନେ ଆସିଛନ୍ତି। ବହୁତ ଖୁସି ଲାଗଲା ଭାଇ। ଆଉ ଆମର କମେଡିଆନ ଜଗଦୀଶ ଭାଇ ବି ଅଛେ। ସବୁ ଲୋକେ ନମସ୍କାର, ମୁଇଁ ନରସିଂହ। ମୋର୍ ଭିଡିଓ ଯେ ଯେ ଦେଖି ରହିଛା ତ ଜାନି ରହିଛା ଏକା। ହାଇ ସାଙ୍ଗମାନେ, କେମିତି ଅଛନ୍ତି? ଆଶା କରୁଛି ଭଲରେ ଥିବେ, ଆଉ ମୁଇଁ ବି ଭଲରେ ଅଛି। ସାଙ୍ଗମାନେ, ଆଜି ହେଉଛି ମେ 10 ତାରିଖ। ତ ଆଜି ଗୋଟେ କୋରାପୁଟରେ କଣ୍ଟେଣ୍ଟ କ୍ରିଏଟର ମିଟଅପ୍ ଅଛି, ସେଇଠି ମୁଁ ଯାଉଛି। ଆପଣମାନେ ଭିଡିଓକୁ ଲାଷ୍ଟ ପର୍ଯ୍ୟନ୍ତ ଯୋଡ଼ି ହେଇକି ରୁହନ୍ତୁ। ମୁଁ ନେଇକି ଦେଖାଉଛି ସେଇଠି କେତେ ଲୋକ ଆସିଛନ୍ତି ଆଉ କେତେ ଲୋକ ଭିଡ଼ ଅଛନ୍ତି, ମୁଁ ନେଇକି ଦେଖାଉଛି। ଆପଣମାନେ ଭିଡିଓକୁ ଲାଷ୍ଟ ପର୍ଯ୍ୟନ୍ତ ଦେଖନ୍ତୁ। ତ ସାଙ୍ଗମାନେ, ଚାଲନ୍ତୁ ଭିଡିଓକୁ ଲେଟ୍ ନ କରିକି ଷ୍ଟାର୍ଟ କରିବା। ତ ସାଙ୍ଗମାନେ, ଆପଣମାନେ ଦେଖିପାରୁଥିବେ, ଫାଇନାଲି ଏବେ ମୁଁ ସେ କଣ୍ଟେଣ୍ଟ କ୍ରିଏଟର ମିଟଅପ୍ ପାଖେ ଆସି ପହଞ୍ଚି ଯାଇଛି। ତ ଏବେ ଆମର ଭାଇମାନେ ଆସିଛନ୍ତି, ତ ଚାଲନ୍ତୁ ଭିତରେ ଯାଇକି ଦେଖିବା କିଏ କିଏ ଆସିଛନ୍ତି। ତ ଆସନ୍ତୁ। ହଁ, ଭଲ। ଓହୋ, ଗାଇସ୍, ଆମର ୟୁଟ୍ୟୁବ ଭାଇମାନେ ଆସିଛନ୍ତି। ବହୁତ ଖୁସି ଲାଗଲା ଭାଇ। ଆଉ ଆମର କମେଡିଆନ ଜଗଦୀଶ ଭାଇ ବି ଅଛି। ତ ଭିତରେ ଯାଇକି ଦେଖିବା କେମିତି ଏନ୍ଜୟ କରୁଛନ୍ତି ଆଉ କେମିତି ଲୋକମାନେ ଆସିଛନ୍ତି। ତ ଚାଲନ୍ତୁ ଭିତରେ ଯାଇକି ଦେଖିବା। ଆସ, ଚାଲ, ଯିବା, ଚାଲ, ଦେଖ, ବହୁତ ସାରା ଲୋକ ଅଛନ୍ତି, କଣ୍ଟେଣ୍ଟ କ୍ରିଏଟର। ତ ସାଙ୍ଗମାନେ, ଏଇପଟେ ଆସୁ ଆସୁ ଆମର ଭଉଣୀମାନେ ଅଛନ୍ତି। ତ ଭଉଣୀମାନଙ୍କୁ ଟିକେ ପଚାରବା, କଣ୍ଟେଣ୍ଟ କ୍ରିଏଟର ମିଟଅପ୍ ଆସିକି କେମିତି ଲାଗୁଛି? ତ କୁହ ଭଉଣୀ ଟିକେ। ତ ଭାଇ, ସବଲକେ ମୋର୍ ତରଫ ତେ ଜୁହାର, ଆର୍ ମୁଇଁ ହେଲି ତମର ପ୍ରିୟ ବେବି। ତ ଆମର ଭାଇ ଆମେ ସବୁ ଲୋକ ଗୋଟେ ଲୋକ ଭଲ ଅଛୁ। ମାନେ ଆମର ଦେଶା କ୍ରିଏଟର ମିଟଅପ୍, ଆମକେ ବେଶୀ ଖୁସି ଲାଗଲାନି। କାହିଁକି ବୋଲେ ଆଜି ଜୀବନ କାଲିକେ ନାହିଁ, ଆର ବର୍ଷକେ ଆମେ ରହିବୁ କି ନ ରହିବୁ, ସେଟାର ଲାଗି ଆମକେ ଖୁସି ଲାଗଲାନି। କାହିଁକି ବୋଲେ ଏବର ଜୀବନ ଏବେ ଆମେ ଯେତ୍କି ଲୋକ ମିଶା ଆଇଲୁ ଅଛୁ, ଭଲ କରି ମିଶଲୁ, ଆରି କଥାବାର୍ତ୍ତା ହେଲୁ, ତାପରେ କିଏ କେମିତି ୟୁଟ୍ୟୁବ ଲଗେ ବନାଇଲାନି ଭିଡିଓ, କିଏ ଇନଷ୍ଟା ଲଗେ, ସେମିତି କରି ଆମେ ନାଇଁ କି, ଆମେ ଝିଅ ପିଲା, ଆମେ ଆଗକେ ଯିବାକେ ବୋଲି ଆମେ ସବୁ ଲଗେ ନାଇଁ କି ଆଗୁଆ ରହିଲୁ। ତ ସେମିତି ନାଇଁ କି ଆଜି ବେଶୀ ଖୁସି ଲାଗଲା ଭାଇ, କାହିଁକି ବୋଲେ ତମର ସହିତ ମିଟ୍ ହେଲା, ବେଶୀ ଖୁସି ଲାଗଲାନି। ଆମର ଭାଇ ହେଉଛନ୍ତି ଲକ୍ଷ୍ମଣ କୁମାର, ତ ଭାଇକେ ସପୋର୍ଟ କରା, ଭାଇ ସବୁବେଳେ ଏମିତି ତାଙ୍କର ମାନେ ସବୁ ଛାଡୁଛନ୍ତି, ସେଟା ସବୁ ନାଇଁ କି ଲାଇକ୍, କମେଣ୍ଟ, ସେୟାର ମିଶା କରା। ଆର୍ ଭାଇ। ତ ଆମର ଆଉ ଜଣେ ଭଉଣୀକୁ ପଚାରବା, ସେ ବି। ତ ଭଉଣୀ ଟିକେ ଲାଜ ହଉଛି। ତ ଆହୁରି ସାନ ବଡ଼ କ୍ରିଏଟର ମାନେ ଆସିଛନ୍ତି, ମୁଁ ସମସ୍ତଙ୍କୁ ମୁଁ ମିଟଅପ୍ ହଉଛି, ତ ଆପଣମାନଙ୍କୁ ମୁଁ ଦେଖାଉଛି, ଆପଣମାନେ ଭିଡିଓକୁ ଯୋଡ଼ି ହେଇକି ରୁହନ୍ତୁ। ତ ସାଙ୍ଗମାନେ, ଏଇଠି ଆସୁ ଆସୁ ଆମର କୋରାପୁଟିଆ କମେଡି କିଙ୍ଗ ଆମର ସୁଶାନ୍ତ ଭାଇ ସାଙ୍ଗରେ ଭେଟ ହେଲା। ତ ସୁଶାନ୍ତ ଭାଇ ବି କିଛି କହିବ, ତ କୁହନ୍ତୁ ଭାଇ ଟିକେ। ଆଜି ଆମେ ଆସିରହିଲି କଣ୍ଟେଣ୍ଟ କ୍ରିଏଟର କୋରାପୁଟ। ତ ଆସିକିନା ବେଶୀ ଶ୍ରଦ୍ଧା ଲାଗଲା, ବେଶୀ ଆମର ଭାଇମାନେ ମିଶା ଅଛନ୍, ଭଉଣୀମାନେ ମିଶା ଅଛନ୍, ଭାଇଙ୍କର ଡେଗାଇଲାନି, ଗୀତ ଗାଇଲାନି, କେତେ କାଇଟା କଲାଇନି, ଆସୁ ଆସୁ ମୋର ଝାଲ ଫୁଟିଗଲା। ଏଇଟା ଆମକେ ଦେଖିକିନା ଏ ବୁବାର ଏଇ ହାତ ବୋଲେ ଯେତ୍କି ଲୋକ ଆଇଲେ ଯେ ସବୁ ପାଖେ ଗୋଟେ ଲେଖା କଳା ଅଛି। ସେମିତି ଆମର ମାନେ ବି ବହୁତ ଲୋକ ଅଛନ୍ତି, ଆମର ଆର୍ଟିଷ୍ଟ ହଉ କି ସିଙ୍ଗର ହଉ, ସମସ୍ତେ ଆସିଛନ୍ତି, ଭାଇମାନେ ବି ଆସିଥିଲେ। ମାନେ ଭାଇ ସହିତ ମୁଁ ତ ଆଗରୁ ମାନେ ଜାଣିଛି ଭାଇ, ଆଉ ବହୁତ ଖୁସି ଲାଗୁଛି। ଭାଇ ଏମିତି ମାନେ ମେହନତ କରୁଛନ୍ତି, ଆଙ୍କର ଚ୍ୟାନେଲକୁ ସବସ୍କ୍ରାଇବ କରିଦିଅ ଗାଇସ୍, ଆଉ ଭିଡିଓରେ ଗୋଟେ ମାନେ ଲାଇକ୍ କରିଦିଅ, ମୋ ପାଇଁ ମାନେ ଗୋଟେ ଲାଇକ୍ କରିଦିଅ ଭିଡିଓକୁ, ଚ୍ୟାନେଲଟାକୁ ସବସ୍କ୍ରାଇବ କରିଦିଅନ୍ତୁ। ହାତେ ସବୁ ସରିଗଲା। ତ ସାଙ୍ଗମାନେ ଦେଖିଲେ, ଏବେ ଆହୁରି କେତେ ବଡ଼ ବଡ଼ କ୍ରିଏଟର ମାନେ ଆସିଛନ୍ତି, ମୁଁ ତାଙ୍କ ସହିତ ଭେଟଘାଟ ହଉଛି, ଆପଣମାନେ ଭିଡିଓ ଦେଖନ୍ତୁ। ତ ଚାଲନ୍ତୁ ଆଗକୁ ଯାଇକି ଦେଖିବା। ତ ସାଙ୍ଗମାନେ, ଆହୁରି ଏଇପଟେ ଅଛନ୍ତି ଆମର ନରସିଂହ ଭାଇ ମାନେ ଅଛନ୍ତି, ବହୁତ ଆମ କୋରାପୁଟରେ ତ ବହୁତ ବଢିଆ ବଢିଆ ଡାନ୍ସ ଭିଡିଓ ମାନେ କରୁଛନ୍ତି, ତାଙ୍କେ ବି ଆସିଛନ୍ତି, ତ ତାଙ୍କ ପାଖେ ବି ଯାଇକି ଦେଖିବା। ତ ଆସନ୍ତୁ। ତ ସାଙ୍ଗମାନେ ଦେଖିପାରୁଥିବେ, ଆମର ନରସିଂହ ଭାଇ ଅଛି, ଆମର ରବୀନ୍ଦ୍ର ଭାଇ ବି ଅଛି, ସମସ୍ତେ ଏଇଠି ଆସିଛୁ, ଆମର ଦେଶିଆ କଣ୍ଟେଣ୍ଟ କ୍ରିଏଟର ମିଟଅପରେ ଆସିଛୁ। ତ ଆମର ନରସିଂହ ଭାଇକୁ କିଛି କହିବେ, ତ ପଚାରବା, କୁହନ୍ତୁ ଭାଇ କିଛି। ସବୁ ଲୋକେ ନମସ୍କାର, ମୁଇଁ ନରସିଂହ। ମୋର୍ ଭିଡିଓ ଯେ ଯେ ଦେଖି ରହିଛା ତ ଜାନି ରହିଛା ଏକା। ମୁଇଁ ଯେନ୍ତି ମିଶା ଭିଡିଓ ବନାଇ ଦେଲିନି, ତିଆର ପିଆର ନାଇଁ, ଏବେ ଟିକେ ଷ୍ଟାଇଲିଂ ଲଗାଇଲି ଅଛି। ଆଜି ଆମର କୋରାପୁଟ ମିଟଅପ୍ ଲଗାଇଲୁ, ଭେଟଘାଟ ହେଲୁ ବୋଲି ଭାଇ ମାନର ସଙ୍ଗେ ଚିହ୍ନାର ଜଣା ରହିଲୁ, ସବୁ ସଙ୍ଗେ ମିଶଲୁ, ଏକଜୁଟ ହେଲୁ। ଆର୍ କାଇଟା କହିବି, ସେନ୍ତି ଏକା ଭଲ ପାଇବା ଦେଇତେ ରୁହା, ସପୋର୍ଟ କରତେ ରୁହା, ଆଗକେ ଭଲ ଭଲ ଭିଡିଓ ବନେଇ। ବନାଇ କରି ତମକେ ଦେଖାଇତେ ରହିବୁ। ସେତ୍କି ଆକ୍ କହିବି। ନମସ୍କାର। ଆରି ଆମର ରବୀନ୍ଦ୍ର ଭାଇକୁ ପଚାରବା, ସେ କଣ କହିବେ। ତ ଭାଇନା, କେନ୍ତି ଲାଗୁଛି କଣ୍ଟେଣ୍ଟ କ୍ରିଏଟର ମିଟଅପ୍‌ରେ ଆସିକି? ସବୁ ମୋର୍ ଭାଇ ଭଉଣୀ ଭିଡିଓ ଦେଖବା ଆୟା ବୁଆ ମାନକେ ଜୁହାର। ତ ବେଶୀ ଭଲ୍ ଲାଗଲାନି, ଆଜି ଆମେ କ୍ରିଏଟର ମିଟଅପ୍ ଆସିଲୁ। ତ ଭାଇ ସେ ପଚାରଲା ଏମିତି, ଆମେ କେତେ ଖୁସି ଅଛୁ, ବହୁତ ଖୁସି ଅଛୁ କି ସପୋର୍ଟ କରା ଭାଇକେ, ଲକ୍ଷ୍ମଣ କାମାର ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରା, ଇନଷ୍ଟା ଆଇଡିକେ ଫଲୋ କରା। ତ ଦେଖ ପାସରା ନାଇଁ, ମୋର୍ ନାଁ ହେଲାନି ରବୀନ୍ଦ୍ର ନାୟକ। ଆମେ କୋରାପୁଟିଆ ଦେଶୀ ପିଲା, ଇନଷ୍ଟା ଆଇଡି ଲଗେ ମିଶା ଦେଖି ରହିବା, ଫେସବୁକ୍ ଲଗେ ମିଶା ମୁଇଁ ଛୋଟିଆ ମୋଟିଆ କ୍ରିଏଟର ହିସାବେ ଗୋଟେ ଭିଡିଓ ଅପଲୋଡ କରନି, ବହୁତ ଖୁସି ଲାଗଲା। ତ ଆଜି ଆସିକରି ବହୁତ ଅଏସ୍ କଲୁ, ଏନ୍ଜୟ କଲୁ ମିଶିକରି। ତମେ ଟିକେ ଆମକେ ସପୋର୍ଟ କରା ବୋଲି ଅନୁରୋଧ କରନି। ଜୟ କୋରାପୁଟ। ତ ସାଙ୍ଗମାନେ, ଚାଲନ୍ତୁ ଆହୁରି ଆଗକୁ ଯାଇକି ଦେଖିବା ଆହୁରି କିଏ କିଏ ଆସିଛନ୍ତି। ସମସ୍ତଙ୍କୁ ମୁଁ ନେଇକି ଦେଖାଉଛି, ଆପଣମାନେ ଭିଡିଓକୁ ଲାଷ୍ଟ ପର୍ଯ୍ୟନ୍ତ ଯୋଡ଼ି ହେଇକି ରୁହନ୍ତୁ। ତ ସାଙ୍ଗମାନେ, ଏବେ ଏଇଠି ଆସୁ ଆସୁ ଆମର ଗୋପାଳ ଭାଇ ସାଙ୍ଗରେ ମିଶିଲି। ତ ଗୋପାଳ ଭାଇ ପଦେ କହିବ, ତ କୁହନ୍ତୁ ଭାଇ କଣ? ସବକେ କୋରାପୁଟିଆ ଜୁହାର। ଆମେ ଆସି ରହିଲୁ ଦେଶିଆ ଥିଏଟର ପ୍ରୋଗ୍ରାମରେ। ଆମେ ସବୁ କୋରାପୁଟିଆ କଳାକାର ଆଜି ଆସି ରହିଲୁ। ବହୁତ ମଜା ହେଲାନି ଭିତରେ, ସେ ଭିଡିଓ ମାନ ବି ଭାଇ ଦେଖାଇସି। ଆରି ଭାଇର ଚ୍ୟାନେଲକେ କି ଜରୁର ଭାଇର ଚ୍ୟାନେଲକେ ସବସ୍କ୍ରାଇବ କରା, ଲାଇକ୍ କରା, ସହଯୋଗ କରା, ଆଗକେ ବଢ଼ବା। ତମର ଆଶୀର୍ବାଦର ଧନ୍ୟବାଦ। ତ ସାଙ୍ଗମାନେ, ଚାଲନ୍ତୁ ଏବେ ଭିତରେ ଯାଇକି ଦେଖିବା ଆହୁରି କେତେ ଲୋକ ଆସିଛନ୍ତି। ଆପଣମାନଙ୍କୁ ଦେଖାଇବି, ଆପଣମାନେ ଭିଡିଓକୁ କଣ୍ଟିନ୍ୟୁ ଯୋଡ଼ି ହେଇକି ରୁହନ୍ତୁ। ତ ସାଙ୍ଗମାନେ, ଦେଖିପାରୁଥିବେ କେତେ ଲୋକ ଆସିଛନ୍ତି ଆଜି କଣ୍ଟେଣ୍ଟ କ୍ରିଏଟର ମିଟଅପ୍‌ରେ। ତ ଆସନ୍ତୁ, ସେଇଠି ସମସ୍ତେ ସମସ୍ତଙ୍କର ଟ୍ୟାଲେଣ୍ଟ ଦେଖାଉଛନ୍ତି ଆଉ ସମସ୍ତେ କେମିତି କଣ୍ଟେଣ୍ଟ କ୍ରିଏଟର ପାଇଁ ଷ୍ଟ୍ରଗଲ କରୁଛନ୍ତି, ସେମାନେ ସବୁ କହୁଛନ୍ତି। ତ ଆସନ୍ତୁ, ଆପଣମାନେ ଦେଖନ୍ତୁ ଲାଷ୍ଟ ଯାଏଁ। ଭାଇ ଭଉଣୀ ମାନକେ ଜୁହାର। ମୁଇଁ ହେଲିନି ଦାମନଯୋଡ଼ି। ହ୍ୟାଲୋ। ଲକ୍ଷ୍ମଣ କାମାର, ମୋର୍ ଗାଁ ହେଲାନି ବିଲାପୁର। ମୁଇଁ ମିଶା ଗୋଟେ ଛୋଟିଆ କଣ୍ଟେଣ୍ଟ କ୍ରିଏଟର। ମୋର୍ ୟୁଟ୍ୟୁବ ଚ୍ୟାନେଲର ନାଁ ହେଲା ଲକ୍ଷ୍ମଣ କାମାର, ମୋର୍ ଇନଷ୍ଟା ଆଇଡି ହେଲା ଲକ୍ଷ୍ମଣ କାମାର। ମୁଇଁ ଭିଡିଓ କରବାଟା ବୋଲେ ବ୍ଲଗିଂ କରିନି, ଯେନେ ଗାଡ଼େ ତେନେ ଯାଇ ଜିନିଷ ହେଲି ମିଶା ଭିଡିଓ କରି ଲୋକମାନକେ ଦେଖାଇକିନି। ଆଜି ମିଶା ତ ଲୋକମନ ଏନ୍ତିରେ ତ କହିଲାଇନି, ଲୋକମନ କହିତେ ରହିବା, ହସତେ ରହିବା, ମଜାକ ଉଡ଼ାଇତେ ରହିବା, ଏ ସବୁ ଫେସ୍ କରି ମିଶା ମୁଇଁ ଭିଡିଓ ମନ ବନାଇଲିନି। ଏତ୍କି କହି କରି ରହିଲିନି, ସବୁକେ ମୋର୍ ଜୁହାର। ତ ସାଙ୍ଗମାନେ, ଭିଡିଓ ଦେଖିଲେ, ଭିଡିଓ କେମିତି ଲାଗିଲା? ଭିଡିଓ ଯଦି ଭଲ ଲାଗିଥିଲେ ଭିଡିଓକୁ ଗୋଟେ ଲାଇକ୍ କରନ୍ତୁ, କମେଣ୍ଟ କରନ୍ତୁ, ସେୟାର କରନ୍ତୁ। ଆଉ ଆମେ ସମସ୍ତେ ଆସିଥିଲୁ ଦେଶିଆ କଣ୍ଟେଣ୍ଟ କ୍ରିଏଟର ମିଟଅପ୍‌ରେ। ଏଠି ସମସ୍ତେ ସମସ୍ତଙ୍କର ଟ୍ୟାଲେଣ୍ଟ ଦେଖାଇଲେ, ଆହୁରି ସୋଶାଲ ମିଡିଆରେ କେମିତି ଷ୍ଟ୍ରଗଲ କରୁଛନ୍ତି ସେଇଟା ମାନେ ବି କହିଲେ। ଆହୁରି ଆମର ଭଉଣୀ ବି ଆସିଛନ୍ତି, ଆମର ଭଉଣୀକୁ ଗୋଟେ ସାର୍ଟିଫିକେଟ ଦିଆଗଲା, ଆହୁରି ମତେ ବି ଗୋଟେ ମିଳିଲା, ସମସ୍ତଙ୍କୁ ଗୋଟେ ଗୋଟେ ସାର୍ଟିଫିକେଟ ଦିଆଗଲା। ତ ସାଙ୍ଗମାନେ, ଭିଡିଓ ଆପଣମାନେ ଦେଖୁଛନ୍ତି, ତ ଆମ ୟୁଟ୍ୟୁବ ଚ୍ୟାନେଲକୁ ସବସ୍କ୍ରାଇବ କରନ୍ତୁ, ଲାଇକ୍ କରନ୍ତୁ, କମେଣ୍ଟ କରନ୍ତୁ, ଆଉ ଇନଷ୍ଟା ଆଇଡିରେ ଦେଖୁଛ ବୋଲେ ଇନଷ୍ଟା ଆଇଡିକୁ ଫଲୋ କରନ୍ତୁ। ତ ସାଙ୍ଗମାନେ, ରହିଲି, ଦେଖା ହେବା ଆଉ ଗୋଟେ ନେକ୍ସଟ ଭିଡିଓରେ। ତ ଚାଲନ୍ତୁ। Rose.